ရှိတယ်ရောက်တာရှိတယ်ရိုးချင်းနဲ့ခီးပန်းနိုင်ဟိုလေရောက်ဖို့ပြီလေကိုကြီးတို့မာကြီးတို့ဟိုနားဒီနာတုံးတော့နည်းနည်းဝေးငါတော့နည်းနည်းထပ်ဝေးမဲ့ဆိုရင်တောင်းတော့ပေးရမယ်ကျွန်တော်တို့ရဲ့ဆိုင်ရတစီလေးပဲဖြစ်ပါတယ်ဆိုင်ရတစီလေးကိုစီးကြီးလိုက်ပါဘယ်ကံပိတ်တိုင်းမှာရှောက်သွားရင်ဖနောင်ပါမယ်ကဲရဲကြီးတို့အများမရှိဘူးဆိုင်ရစီစီလိုက်ပါဒီမှာဒါနဲ့ရှာတော့မယ်ဟောအေး
ခွင်းစင်စောင့်နေတော့ပြေးတဲ့အဲဦးလေးကျွန်တော်ငါပြေးတဲ့အိမ်ကြီးရောနေရတာအဆင်ပြေလားတဲ့ပြေဦးတဲ့အဲ့မဟုတ်လားကျွန်တော်ပြေးပါတယ်နေရာလေးကကျင်းတော့စိတ်တော့ညည်းရတာပေါ့တဲ့ကိုပိုင်မိကွက်လေးဝင်ရအောင်လဲဟောကိုပိုင်မိကွက်လေးရှင်တော့ဘယ်တော့ကောင်းလဲငါမိသားစုတွေပြေပြေရှင်ရင်ပေါ့တဲ့ဒီခေကြီးထဲမှာတဲ့မိဟိုမိကွက်တစ်ပတ်ဝင်ဖို့ဆိုတာမလွယ်ဘူးလေတဲ့ကျင်းမှာဘယ်လိုလဲလို့ပါတဲ့ဟုတ်ကဲ့ဟုတ်ကဲ့တဲ့ကျွန်တော်တက်လိုက်ပါမယ်နော်တဲ့ก็โอเคไปตอนนั้นก็เนาะอะไรอะไรเนี่ยดูอย่าเล่นเลยอ๋อนี่เปลี่ยนล่ะล่ะอ๋อไม่ได้เปลี่ยนล่ะเอ้ยเลยกว่าดิฉันน้องสู่งาตาดิงาตาตะมี่งาเหมี่ยวนี่เหมี่ยวนี่แล้วอ๋อตอนนี้อูนี่ฉันน้องงาไปในไอ้นี้มาอ๋อเนี่ยน่ะสินเบี้ยล่ะเนี่ยดีไปแล้วสู่ว่าเนาะだไปไอ้เนี่ยแหละจริงๆเนี่ยกว่าเราโคชาโกวินโคเลยนะนี่ก็ไอ้ที่ชื่ออ่ะดีกว่าดิกว่าเราปูไปมีนี้สิมั้ยสู้เนี่ยไม่ว่างั้นก็ไม่ทําหรอกคือมันแค่ตาเลยกว่าที่ขึ้นมามีดูก็เหวนายอยู่ใช่มั้ยเดี๋ยวก็มาแกต้อนได้อุ๊ยมา